ᱦᱮᱞᱳ, ᱡᱚᱛᱚ ᱠᱚᱜᱮ ᱡᱚᱦᱟᱨ᱾ ᱟᱨ ᱱᱤᱛᱚᱜ ᱫᱚ ᱦᱩᱭᱩᱜ ᱠᱟᱱᱟ ᱥᱩᱥᱢᱤᱛᱟ ᱛᱟᱠᱚ ᱚᱲᱟᱜ ᱨᱮ᱾ ᱱᱚᱰᱮ ᱨᱤᱥᱮᱯᱥᱚᱱ ᱯᱟᱨᱴᱤ ᱢᱮᱱᱟᱜᱼᱟ, ᱥᱳ ᱚᱸᱰᱮ ᱜᱮ ᱱᱟᱜ ᱮᱴᱮᱱᱰ ᱞᱟᱹᱜᱤᱫ ᱟᱞᱮ᱾ ᱴᱷᱤᱠ ᱴᱟᱭᱤᱢ ᱛᱚ ᱟᱥᱤ ᱱᱟᱦᱤ᱾ ᱢᱟ ᱧᱮᱞᱮᱭᱟ ᱵᱚᱱ ᱥᱩᱥᱢᱤᱛᱟ ᱪᱮᱫ ᱞᱮᱠᱟ ᱢᱮᱠᱟᱯ ᱠᱟᱱᱟ, ᱧᱮᱞᱮᱭᱟ ᱵᱚᱱ ᱪᱚᱞᱚ᱾ ᱧᱮᱞ ᱫᱟᱲᱮᱭᱟᱜ ᱠᱟᱱᱟ ᱯᱮ, ᱱᱤᱛᱚᱜ ᱱᱟᱦᱟᱜ ᱦᱮᱭᱟᱨ ᱥᱴᱟᱭᱤᱞ ᱪᱟᱹᱞᱩᱜ ᱠᱟᱱᱟ ᱱᱟᱦᱟᱜ, ᱟᱨ ᱢᱮᱠᱟᱯ ᱠᱚᱫᱚ ᱦᱩᱭ ᱪᱟᱵᱟ ᱟᱠᱟᱱᱟ᱾ ଆରେ ଫୋନଟା ପାଖରେ। ଯା, ହଁ, ଯା। ବଢ଼ିଆ ଦେଖାଯାଉଛ, ବ୍ୟୁଟିଫୁଲ୍। Thank you. ଭାଇ, ଚିହ୍ନି ପାରିବ ତ ଷ୍ଟେଜ୍ ରେ ଯାଇକି? ସେଇଟା ତ ଚିହ୍ନି ପାରିବି କି ନାଇଁ? କାହା ସ୍ତ୍ରୀଟା ଆସିଲା କହିବେ। ହଁ, କାହାର ଆସିଗଲା? ନାଇଁ, ସେଇଟା ତ ଅଲଗା କଥା। କାହା ସ୍ତ୍ରୀଟା ପଚାରିଲେ ଜଣା ପଡିବ। ତୁମେ ଆଉ କାହାକୁ କହିବ ମୋର ହଜିଗଲା କହିକି। ଆଉ କାହାକୁ ଖୋଜିଦେବ, ହଁ। ତମର ସେ ବ୍ୟାଗଟା ଆର ରୁମରେ ଥିଲା। ᱛᱚ ᱧᱮᱞ ᱫᱟᱲᱮᱭᱟᱜ ᱠᱟᱱᱟ ᱯᱮ ᱥᱩᱥᱢᱤᱛᱟ ᱯᱩᱨᱟᱹ ᱯᱷᱟᱭᱱᱟᱞ ᱞᱩᱠ᱾ ᱟᱨ ᱠᱚᱢᱮᱱᱴ ᱠᱟᱛᱮ ᱞᱟᱹᱭ ᱯᱮ ᱪᱮᱫ ᱞᱮᱠᱟ ᱧᱮᱞᱚᱜ ᱠᱟᱱᱟ ᱱᱟᱦᱟᱜ ᱯᱟᱹᱪᱷᱞᱟᱹ ᱥᱮᱫ᱾ ᱦᱮᱸ? ᱟᱹᱰᱤ ᱟᱹᱰᱤ ᱥᱟᱨᱦᱟᱣ᱾ ᱦᱚᱸ᱾ ᱱᱚᱣᱟ ᱫᱚ ᱵᱟᱭ ᱠᱚᱴᱚᱜᱼᱟ, ᱱᱚᱣᱟ ᱫᱚ ᱡᱟᱦᱟᱸ ᱵᱤᱱ ᱞᱟᱹᱭᱮᱜᱼᱟ, ᱚᱱᱟ᱾ ᱦᱳᱭ, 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 ᱦᱳᱭ᱾ ᱵᱤᱴᱤ, ᱵᱤᱴᱤ, ᱚᱱᱟ ᱵᱮᱜᱮᱢ ᱫᱚᱦᱚ ᱠᱮᱫ ᱛᱚ? ᱚᱱᱟ ᱵᱮᱜᱽ ᱩᱰᱩᱠ ᱠᱟᱜ ᱠᱚ᱾ ᱦᱚᱸ᱾ ᱚᱱᱟ ᱵᱮᱜᱮᱢ ᱫᱚᱦᱚ ᱠᱮᱫ ᱛᱚ? ତମେ କେତେବେଳେ? ସେ ଭେଣେଇ କେତେବେଳେ? ତମର କେତେବେଳେ ରେଡି ଦେଖାଯାଉଛ, ସଞ୍ଜୀବ? ᱟᱨᱮ ᱟᱢ ᱜᱩᱯᱪᱩᱯ ᱵᱟᱞᱟ ᱚᱸᱰᱮ ᱡᱩᱫᱤ ᱠᱩᱞᱤ ᱢᱮᱭᱟ, ᱵᱮᱥ ᱵᱩᱡᱷᱟᱹᱜ ᱠᱟᱱᱟ᱾ ᱢᱮᱱᱟ ᱦᱚᱸ ᱵᱮᱥ ᱜᱮ ᱵᱩᱡᱷᱟᱹᱜᱼᱟ᱾ ବାଃ, ବଢ଼ିଆ ଦେଖାଯାଉଛି ପୁରା। ଇଏ ବି ଭାଇ ଇଏ ହେଇଛି। ପୁଷ୍ପା। କହୁଥିଲା ଗତକାଲି। ଭାବୁଛୁ ତ କୋଉ ଲେବୁଲର ଇଏ ଅଛି। ନମସ୍କାର, ମିଷ୍ଟର କୁନାଲ। ନମସ୍କାର। ଓକେ, ତ ଆଜି ମୁଁ ଆସିଥିଲି ଏଇଠି, ମୋ ବ୍ରାଇଡ୍ ଥିଲା। ତ କେମିତି ଲାଗିଲା? ନାଇଁ, ନାଇଁ, ବହୁତ ଭଲ ଲାଗିଲା, ବହୁତ ଭଲ ଲାଗିଲା। ଆଉ ପୁରା ନ୍ୟାଚୁରାଲ ମେକଅପ୍ କରାହେଇଛି। ନ୍ୟାଚୁରାଲ ଲାଗିଲା ତ? ହଁ, ପୁରା ନ୍ୟାଚୁରାଲ। ବେଶୀ ଲାଗିଲାନି ତ? ନାଇଁ, ନାଇଁ, ଓଭର କିଛି ଲାଗୁନି, ପୁରା ନ୍ୟାଚୁରାଲ ଲାଗୁଛି, ପୁରା ଠିକ୍ ଠାକ୍ ଲାଗୁଛି। ଆଚ୍ଛା, ମେନଲି ମତେ ଲାଗେ ଯଦି ମାନେ ମେଲ୍ ଯଦି ମାନେ କିଏ ପୁଅ ଯଦି କମ୍ପ୍ଲିମେଣ୍ଟ କଲା ତ ମାନେ ମତେ ଲାଗେ ଠିକ୍ ମେକଅପ୍ଟା ଠିକ୍ ହେଇଛି। ହଁ, ନାଇଁ, ନାଇଁ, ବହୁତ ଭଲ ହେଇଛି, ପୁରା ବହୁତ ଭଲ ହେଇଛି, ମାନେ ନ୍ୟାଚୁରାଲି ଲାଗୁଛି, ଭଲ ଲାଗୁଛି ଆଉ। ଓଭର କିଛି ଲାଗୁନି, ଠିକ୍ ଠାକ୍। Thank you so much. Satisfied? ହଁ, ଆଉ ଆପଣମାନେ ବି କଣ କହିବେ? ପଇସା ଟିକେ କମ। ନାଇଁ, ନାଇଁ, ସେଟା କଣ? ଏଡିଟ୍ କରିଦେବା ଟିକେ। ହଁ, ସେଟା କୋଉଟା, କଣ ସେଟା? No problem. ନାଇଁ, ନାଇଁ, କଣ ସେଟା? କିଛି ନାହିଁ। Contact number. ଆପଣମାନେ ବି କଣ୍ଟାକ୍ଟ କରିପାରିବେ। ହଁ, କଣ ସେଟା? ସୁନିତା। ସୁନିତା ସୋରେନ ଟୁଡୁ। ହଁ, ହଁ। ନମ୍ବର ଦେଲେ ସିନା କଣ୍ଟାକ୍ଟ କରିବେ। ଆପଣମାନେ କଣ୍ଟାକ୍ଟ କରିପାରିବେ। ମାନେ ଏମିତି ସୁନିତା, ହଁ, ପାର୍ଟି ମେକଅପ୍ ପାଇଁ ଯଦି, ହଁ, ସୁନିତା ସୋରେନ ଟୁଡୁ, ଆପଣ କଣ୍ଟାକ୍ଟ କରିପାରିବେ ଆଉ। Thank you. ମୋ ଇନଷ୍ଟାଗ୍ରାମ ଆଇଡି ହେଉଛି makeup artist Baripada. Okay, thank you so much. ᱟᱨ ᱱᱚᱛᱮ ᱨᱮ ᱫᱤᱫᱤ ᱯᱮ ᱧᱮᱞ ᱫᱟᱲᱮᱭᱟᱜ ᱠᱟᱱᱟ, ᱛᱤᱱᱟᱹᱜ ᱱᱟᱯᱟᱭ ᱧᱮᱞᱚᱜ ᱠᱟᱱᱟ᱾ ᱵᱚᱲᱦᱤᱭᱟ ᱫᱮᱠᱷᱟ ᱡᱟᱪᱪᱷᱮ᱾ ᱫᱮᱠᱷᱚ᱾